ເອົາ ແທ້ກໍຄືວ່າຢູ່ລາວຢູ່ຫຍັງນີ້ ຈັກນຳເຂົາ ເພາະວ່າຄືວ່າເພິ່ນນະເປັນຄົນໄທ ແຕ່ວ່າເພິ່ນມີກິດຈະການຢູ່ລາວ ຊິບໍ່ແມ່ນບໍ່? ຈັ່ງວ່າ ຄືວ່າເພິ່ນຢາກເອົາເຈົ້ານີ້ໄປເຮັດວຽກເຮັດງານ ເຮັດສວນເຮັດ ໂອເຄ ພີ່ນ້ອງເອີຍເນາະ ກະໄດ້ເຂົ້າໃຈແລ້ວເນາະ ວ່າເປັນເດັກກຳພ້າເນາະ ເດັກກຳພ້າ ບໍ່ມີພໍ່ມີແມ່ ພີ່ນ້ອງເອີຍເນາະ ຍາດຕິພີ່ນ້ອງກໍບໍ່ຮູ້ເລື່ອງເລີຍ ກາຍເປັນມະນຸດກາຍພັນເນາະ ຄ້າງຄາວ ພີ່ນ້ອງເອີຍເນາະ ຂໍອະນຸຍາດເວົ້າຫຍອກເນາະ ເນາະ ໂຍ ກະເຫັນແຕ່ຄ້າງຄາວແຫຼະເນາະ ພີ່ນ້ອງ ເພາະວ່ານອນຢູ່ເຄືອ ນອນຢູ່ເຄືອບົນຕົ້ນໄມ້ ໝອນກໍບໍ່ມີ ແມ່ຢູ່ໃສ ພໍ່ຢູ່ໃສ ບໍ່ຈັກ ບໍ່ຈັກ ຄົນໃນບ້ານນີ້ກໍ ພີ່ນ້ອງເຈົ້າແບບປ້າລຸງຫຍັງບໍ່ມີເລີຍ ບໍ່ມີ ມັນຄືໂພດໂພໂມແປງໃຫ້ນ້ອງໄປເນາະ ເນາະ ແນວນີ້ເລີຍ ແມ່ນ ບໍ່ມີແຊັດຕີຫຍັງ ແມ່ນ ໂອ້ ແຕ່ວ່າອ້າຍແນະນຳເດີ ບໍ່ແລງນີ້ເດີ ເຈົ້າເອົາເຊືອກມາມັດ ເອົາເຄືອມາມັດຢູ່ບ່ອນນີ້ເດີ ແມ່ນ ເອົາເຄືອມາມັດຢູ່ບ່ອນນີ້ ແລ້ວກໍອີກສ່ວນໜຶ່ງເຈົ້າກໍໄປມັດຢູ່ຕົວນັ້ນ ຕົວນີ້ ສຽງກຳລັງຄຸຍເລື່ອງອັນຊິເອົາເພິ່ນເຂົ້າໄປຢູ່ບ້ານ ລຸງໂຈ້ຍບໍ່? ກາບທັກທາຍສະບາຍດີ ແລະ ສະຫວັດດີເດີພໍ່ແມ່ພີ່ນ້ອງ FC ໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເນາະພີ່ນ້ອງເນາະ. ມາເຈີມາພໍ້ຕູ້ຄຳມື້ນີ້ພີ່ນ້ອງເອີຍ ກໍຢູ່ຫ້ອງເນາະ ຢູ່ຫ້ອງຄືເກົ່າ. ມື້ນີ້ກໍບໍ່ມີຫຍັງຫຼາຍພີ່ນ້ອງເນາະ ກໍອອກມານັ່ງລົມນັ່ງຄຸຍເນາະ ຫຼືວ່າມາຊົມເລື່ອງລາວເລື່ອງໜຶ່ງພີ່ນ້ອງເອີຍເນາະ. ເລື່ອງນີ້ຕູ້ຄຳບໍ່ໄດ້ເອີ່ຍເຖິງບ່າວຕຽງ ຫຼືວ່າເທວະດາຂອງແມ່ຂອງ FC ເນາະ ຕູ້ຄຳບໍ່ໄດ້ເວົ້າເຖິງພີ່ນ້ອງເອີຍເນາະ. ກະມື້ນີ້ພີ່ນ້ອງເອີຍ ຕູ້ຄຳໄດ້ເຫັນຄລິບໜຶ່ງເນາະ ທີ່ວ່າມີຢູທູບເບີເຂົ້າໄປຖ່າຍຫຼາຍຄົນພີ່ນ້ອງເອີຍເນາະ ເຂົ້າໄປຖ່າຍຫຼາຍຄົນ ເປັນຜູ້ຊາຍພີ່ນ້ອງເອີຍ ເປັນຜູ້ຊາຍເນາະ ຊື່ວ່ານ້ອງເບຍ ຄືວ່າຊື່ວ່ານ້ອງເບຍ ຄືຕູ້ຄຳເຫັນແລ້ວກະ ມັນຈັ່ງໃດດີພີ່ນ້ອງ ສົງສານເນາະ ແລ້ວກະຢາກຮູ້ທີ່ມາທີ່ໄປຂອງເພິ່ນພີ່ນ້ອງເອີຍເນາະ. ສຳລັບບ່າວເບຍເນາະ ຫຼືວ່ານ້ອງເບຍນະ ທີ່ວ່າເພິ່ນນອນຢູ່ເຄືອພີ່ນ້ອງເອີຍເນາະ ຢູ່ປ່າໄມ້ ຢູ່ດົງເລີຍນະ ຢູ່ປ່າ ຂຶ້ນໄປນອນຢູ່ເຄືອ ຢູ່ຄ້າຍໆແບບວ່າເຮົາໄປນັ່ງຫ້າງເນາະພີ່ນ້ອງ ນັ່ງຫ້າງຢູ່ປ່າຢູ່ຫຍັງນີ້ແຫຼະພີ່ນ້ອງເອີຍ. ຕູ້ຄຳກໍຢາກຮູ້ວ່າທີ່ມາທີ່ໄປຂອງນ້ອງເພິ່ນນີ້ເປັນແນວໃດເນາະ. ຕູ້ຄຳກໍຈະພາມາເບິ່ງ ແລ້ວກໍມາພິຈາລະນາກັບ FC ຂອງຕູ້ຄຳເນາະ ວ່າມັນເປັນເລື່ອງຈິງບໍ່ພີ່ນ້ອງ ຫຼືວ່າແຄ່ຄອນເທັນກັນເນາະ ຫຼືວ່າຈັ່ງໃດພີ່ນ້ອງເອີຍເນາະ. ເພາະວ່າຄົນໄປນອນຢູ່ເຄືອພີ່ນ້ອງ ນອນຢູ່ຕົ້ນໄມ້ເນາະ ມັນຊິນອນໄດ້ບໍ່ພີ່ນ້ອງ? FC ວ່າຈັ່ງໃດຄັບ? FC ວ່າຈັ່ງໃດເນາະ? ແປັບໜຶ່ງເດີພີ່ນ້ອງເນາະ ເຂົ້າບໍ່ໄດ້ເນາະ ຕ້ອງເຂົ້າຢູທູບພຸ້ນແຫຼະເນາະພີ່ນ້ອງເນາະ. ຕູ້ຄຳກໍເລີຍສົງໄສພີ່ນ້ອງເອີຍເນາະ ບໍ່ສົງໄສກໍຢາກຮູ້ຄືກັນວ່າ ທີ່ມາທີ່ໄປຂອງນ້ອງເພິ່ນນີ້ເປັນຈັ່ງໃດເນາະ ຄືມານອນຢູ່ຕົ້ນໄມ້ ຫຼືວ່າເຄືອໄມ້ແບບນີ້ນະຄັບນະ. ດຽວຕູ້ຄຳຈະພາໄປເບິ່ງໄປຊົມກັນເນາະ. ເອົາ ກໍບໍ່ພາເບື່ອພາຊັງກັນເດີພີ່ນ້ອງເອີຍເນາະ ຝາກກົດໄລກົດແຊ ກົດຕິດຕາມແດ່ພີ່ນ້ອງເອີຍເນາະ. ຊ່ວງນີ້ກໍລົງມາແລ້ວກໍບໍ່ໄດ້ຄ່ອຍລົງຄລິບເນາະ ມີແຕ່ທຳງານພີ່ນ້ອງເອີຍ ທຳງານຢ່າງດຽວເນາະ ບໍ່ຄ່ອຍມີເວລາ. ມີເວລາກໍຈະປະມານນີ້ ແບບນີ້ພີ່ນ້ອງເອີຍ. ດົນໆລົງຄລິບເທື່ອໜຶ່ງເນາະ ເພາະວ່າລົງໄປກະສ່ວນມາກຊິມີ FC ສາຍເຖື່ອນເນາະ ບາງຄົນວ່າເວົ້າບໍ່ໃຫ້ກຽດເລີຍເນາະ ມີຄອມເມັນວ່າ ເວົ້າບໍ່ໃຫ້ກຽດເລີຍ FC ສາຍເຖື່ອນ. ເຮົາກ້າເວົ້າໄດ້ກໍເພາະວ່າ FC ກໍບໍ່ໃຫ້ກຽດເຮົາເນາະ ສະເພາະ FC ສາຍເຖື່ອນໃດ໋ພີ່ນ້ອງ ສະເພາະ FC ທີ່ບໍ່ດີ ທີ່ບໍ່ມັກຕູ້ຄຳເນາະ FC ທີ່ດີ ທີ່ຕິດຕາມຮັກຕູ້ຄຳນັ້ນກະ ຕູ້ຄຳກໍຂອບບຸນຂອບຄຸນເພິ່ນເນາະ ເພິ່ນຢູ່ດີມີແຮງທີ່ເຂົ້າມາເບິ່ງຊົມຄລິບຂອງຕູ້ຄຳກໍໄດ້ພີ່ນ້ອງເອີຍເນາະ. ແຕ່ວ່າທີ່ວ່າຕູ້ຄຳໃຫ້ກຽດ ຫຼືວ່າເວົ້າເຖິງ FC ສາຍເຖື່ອນ ພີ່ນ້ອງ ເວົ້າເຖິງ FC ສາຍເຖື່ອນເດີເນາະ ທີ່ວ່າເພິ່ນຄອມເມັນ ເພິ່ນຍັງບໍ່ໃຫ້ກຽດເຮົາເນາະພີ່ນ້ອງ ແລ້ວເຮົາຈະເຮັດຈັ່ງໃດ? ເຮົາຊິເຮັດຈັ່ງໃດ? ກໍຄືເວົ້າຫັ້ນແຫຼະພີ່ນ້ອງເອີຍເນາະ ມັນຫ້າມບໍ່ໄດ້ ຫ້າມກັນບໍ່ໄດ້ພີ່ນ້ອງເອີຍ. ເພິ່ນບໍ່ໃຫ້ກຽດເຮົາ ເຮົາກະບໍ່ໃຫ້ກຽດເພິ່ນຄືກັນເນາະພີ່ນ້ອງ ຕົງໄປຕົງມາ ແມ່ນບໍ່? FC ຄິດວ່າແນວໃດ? ເອົ້າ ພີ່ນ້ອງເຈີແນວໃດພີ່ນ້ອງເອີຍ? ໄປເບິ່ງໄປຊົມນຳກັນ. ຢາກຊ້າແດ່ໜ້ອຍໜຶ່ງເດີພີ່ນ້ອງເອີຍເນາະ ເນັດບໍ່ດີ. ນ້ອງເບີຍເພິ່ນນະຢູ່ບ້ານໃດກໍຕຸ? ບ້ານນາທອງ. ບ້ານນາທອງ. ໂດຍ ນ້ອງເກັ່ງຢູ່ເນາະເດ້. ຮູ້ຈັກກັນຢູ່ບໍ່? ຮູ້ຈັກແດ່ບໍ່ແດ່ແລ້ວ ເຂົາກໍບໍ່ແດ່. ນິວໄປເລີຍພີ່ນ້ອງເອີຍເນາະ. ພໍ່ຕາຍຢູ່ຜູ້ດຽວ ເພິ່ນບາດເພິ່ນໄປແລ້ວ ພໍ່ກໍບໍ່ເຫັນ ແມ່ກໍບໍ່ເຫັນ ບໍ່ມີໃຜອື່ນເນາະ. ເປັນຊັ້ນນະ. ແລ້ວກໍນອນຢູ່ເຄືອຢູ່ຫຍັງຊັ້ນອີ່ຫຼີບໍ່ຕູ? ນອນຢູ່ເຄືອອີ່ຫຼີພີ່ນ້ອງເອີຍເນາະ. ໂອ້ຍ ໂອ້ຍ ມື້ນີ້ແຫຼະຊິໄດ້ໄປພໍ້ໄປເຫັນເພິ່ນພີ່ນ້ອງເອີຍ ເພາະວ່າຊິໄດ້ໄປເນາະ ໄປເຫັນບ່າວແຊນ ແລ້ວກໍທີມງານມື້ນີ້ພີ່ນ້ອງ. ນ້ອງເບີຍເພິ່ນນະຢູ່ບ້ານໃດກໍຕຸ? ບ້ານນາທອງ. ບ້ານນາທອງ. ໂດຍ ນ້ອງເກັ່ງຢູ່ເນາະເດ້. ຮູ້ຈັກກັນຢູ່ບໍ່? ຮູ້ຈັກແດ່ບໍ່ແດ່ແລ້ວ ເຂົາກໍບໍ່ແດ່. ເປັນຈັ່ງໃດສະລູກ ບໍ່ເຄີຍເຫັນ ບໍ່ເຄີຍໄປ. ອົບຮົມ ຊາຄ່າວໆ ອະ ຈາກ ທຸກຍາກ ແລ້ວກໍເລີຍແບ່ງກັນ ໄປໃຜໄປມັນ ພໍ່ກັບເມຍ ປະ ບາດເມຍກໍຈັກຊິມາ ບໍ່ຈັກເຂົາເລີຍເອົາຜົວແລ້ວ ຈະຢູ່ທາງໃດ ພໍ່ຕາຍ ພໍ່ກໍຄື ພໍ່ກໍມັນໃສ່ພົນແຫຼະ ພໍ່ຕາຍກໍຢູ່ຜູ້ດຽວ ເພິ່ນບາດເພິ່ນໄປແລ້ວບັດນີ້ ພໍ່ກໍບໍ່ເຫັນ ແມ່ກໍບໍ່ເຫັນ ບໍ່ມີໃຜອື່ນເນາະ. ເປັນຊັ້ນນະ. ແລ້ວກໍນອນຢູ່ເຄືອຢູ່ຫຍັງຊັ້ນອີ່ຫຼີບໍ່ຕູ? ເຂົາວ່າຊັ້ນ ພໍ່ກໍ ພໍ່ແສນຖ່າຍລົງ ນ້ອງລາວນີ້ວ່າ ຖ້າຄືຢູ່ໃກ້ ຖ້ານ້ອງລາວທີ່ວ່າໄດ້ຊວນມາເຮັດນານຳຊັ້ນວ່າເນາະ. ພໍ່ກໍວ່າຊິໃຫ້ມາຢູ່ພີ້ ຄັນວ່າພໍ່ບ້ານເຂົາສົ່ງມາ ແລ້ວພໍ່ບ້ານບ້ານຂ້ອຍຮັບເອົາແຫຼະ ພໍ່ຮັບບໍ່ໄດ້. ຄັນວ່າພໍ່ບ້ານບ້ານຂ້ອຍບໍ່ຮັບ ເຂົາກໍບໍ່ສົ່ງ ພໍ່ຮັບບໍ່ໄດ້ ເຂົາກໍ ເນາະ ພວກເຂົາກໍກັນຈັດຕັ້ງຄືກັນ. ແມ່ນຫັ້ນແຫຼະ ກໍຂໍໃຫ້ໄດ້ລູກຢູ່ນີ້ຫະ. ຕັດໄປພີ່ນ້ອງ. ຊາວບ້ານພ້ອມກໍໂອເຄເນາະ ໂອເຄ ນາຍບ້ານບໍ່ພ້ອມ ຊາວບ້ານບໍ່ພ້ອມກໍຈັກຄວາມວ່າແຫຼະເນາະ. ໂດຍ ບໍ່ຄ່ອຍສົນໃຈ ເດ້ເນາະ ເປັນຈັ່ງໃດ ປ້າ ມານີ້ໂລດ ຊິໄດ້ເຮືອນກໍ່ແລ້ວ ສະເພາະຄືວ່າແຕກຕ່າງເບິດ ແລ້ວ ແລ້ວເພິ່ນເຮັດແລ້ວກໍບໍ່ເຮັດ ແລ້ວເພິ່ນເຮັດ ລົມ ເອົ້າ ພໍພໍ່ຕູ້ຖືກເລກລາງວັນທີໜຶ່ງແລ້ວບອກ ກໍມາຕອນນັ້ນ ຕັ້ງແຕ່ເຈົ້າຍັງບໍ່ເຫັນ ໂດຍ ບໍ່ເຫັນແຈ້ງຄັກ ເປັນຈັ່ງໃດ ໂດຍ ຕອນນີ້ແນມເຫັນໄລຍະໄກແລ້ວບໍ່? ໄລຍະໄກແລ້ວ ໄກ ໄກ ແຕ່ວ່າເຫັນ ຈື່ເບິດແຕ່ລະຄົນ ຄົງບອກບໍ່ໄດ້ນີ້ ໂອ້ຍ ໃຈແລ້ວ ເອົາຈື່ໄວ້. ບໍ່ເຫັນ ເຈົ້າຍັງບໍ່ເຫັນຢູ່ເນາະ ທີ່ວ່ານອນຢູ່ຕົ້ນໄມ້ ກໍແມ່ນອີ່ຫຼີບໍ່ເນາະ. ໃຊ່ ພີ່ນ້ອງ ມາເບິ່ງນຳກັນ. ช่วยปรับโทนสีเหลือง ฟันทันทีอยากใช้ ฮัลโหล ออร่า ฮัลโหล ເພິ່ນເປັນລູກກຳພ້າພີ່ນ້ອງເອີຍເນາະ ເປັນລູກກຳພ້າ ເບິ່ງເປັນລູກກຳພ້າເນາະ ໄປນອນຢູ່ຕົ້ນໄມ້ຕົ້ນຕອກພີ່ນ້ອງເອີຍ ຕາມເຄືອເນາະ. ແມ່ນ ບໍ່ຮູ້ວ່າພີ່ນ້ອງມີຈັກຄົນ. ແມ່ນ ແມ່ຢູ່ໃສ ພໍ່ຢູ່ໃສ ບໍ່ຈັກ ບໍ່ຈັກ. ຄົນໃນບ້ານນີ້ກໍ ພີ່ນ້ອງເຈົ້າແບບປ້າລຸງຫຍັງບໍ່ມີເລີຍ. ບໍ່ມີ. ມັນຄືໂພດໂພໂມແປງໃຫ້ນ້ອງໄວ້ເນາະ ເນາະ ເນາະ ແນວນີ້ເລີຍ. ແມ່ນ. ບໍ່ມີແຊັດຕີຫຍັງ. ແມ່ນ. ໂອ້ ແຕ່ວ່າອ້າຍແນະນຳເດີ ບໍ່ແລງນີ້ເດີ ເຈົ້າເອົາເຊືອກມາມັດ ເອົາເຄືອມາມັດຢູ່ບ່ອນນີ້ເດີ. ແມ່ນ. ເອົາເຄືອມາມັດຢູ່ບ່ອນນີ້ ແລ້ວກະອີກສົນໜຶ່ງເຈົ້າກະໄປມັດໃສ່ຕົວນັ້ນ. ຕົວນີ້ທາງເສຍງກຳລັງຄຸຍເລື່ອງອັນຊິເອົາເພິ່ນເຂົ້າໄປຢູ່ບ້ານ ລຸງໂຈ້ຍບໍ່? ນ້ອງສາຍຝົນ. ບັດ 67 ພີ່ນ້ອງເນາະ. ໂອ້ໂທ້ ໂພດໂພ ຫາງໄດ້ມາເຫັນມື້ແລກພີ່ນ້ອງເອີຍ ເຂົ້າມານັ້ນ ຖາມວ່າຫົນທາງນະໄກບໍ່ພີ່ນ້ອງເນາະ ມັນກໍບໍ່ໄກ ແຕ່ວ່າທາງນະມັນເປັນໂອລົກກົກເກັກ ກໍແລ້ວກໍທາງມານາເນາະ ຫຼືວ່າທາງ ໂອ້ ກໍໄດ້ຈັກຢ່າງເລີຍເນາະ ບໍ່ໄດ້ມີຫຍັງຫັ້ນນະ ຢູ່ບ້ານສະໜົນນະ. ເປັນກຳລັງໃຈໃຫ້ເນາະ ພີ່ນ້ອງເນາະ ທາງບ່າວແຊນເນາະ ທາງບ່າວຕ້າ ຊາວບ້ານເນາະ ຄົນໃນບ້ານນີ້ແຫຼະ ກຳລັງຊິ ຄືດຽວບໍ່ລະເນາະ ເດີນເລື່ອງໃຫ້ນ້ອງເພິ່ນເຂົ້າໄປຢູ່ໃນໝູ່ບ້ານວ່າຊັ້ນເນາະ. ຢູ່ນະກໍ ໃຊ່ພີ່ນ້ອງ ຂໍໂທດຂໍອະໄພນຳຫຼາຍໆ. ບໍ່ເຫັນເນາະ ຊອກຫາເບິ່ງ ນ້ອງກໍຍັງບໍ່ໄດ້ຖາມ. ເບິ່ງເນາະພີ່ນ້ອງ ດຽວຊິເຂົ້າໄປຖາມນ້ອງເພີ່ມເຕີມພີ່ນ້ອງ ວ່າເປັນຈັ່ງໃດຈັ່ງໃດຊີ້ນະ. ເນາະ ຄືເວົ້າແລ້ວ ມັນກໍຍາກແຫຼະພີ່ນ້ອງເອີຍ ນ້ອງເພິ່ນມາແລ້ວເນາະ. ໂອ້ ນ້ອງເບີຍເນາະ ໂດຍ ສະບາຍດີນ້ອງຫຼ້າ. ແມ່ນຢູ່ບໍ່ລະບັດນີ້? ແມ່ນ. ຮະ ແມ່ນບໍ່? ແມ່ນ. ວ້າຍ ໃສຄືມາແຫຼະ? ມາແລ້ວ. ໂອ້ຍ ອ້າຍຍັງບໍ່ທັນໄດ້ເຫັນຊ້ຳ ພາອ້າຍໄປເບິ່ງກ່ອນເນາະ. ພີ້ ໄມ້ ເອົາໃຫ້ເພິ່ນແດ່ນີ້. ເອົາ ໂອ້ຍ ຊັ້ນແຫຼະ ໄປໃສລະທີມຫັ້ນ. ໂອ້ ເຮົາຈະໄດ້ກິນເບິດເລີຍເນາະ. ເອົາ ໂອ້ ຍັງແຫຼະຂ້ອຍນະ ເຮັດໃບຕອງພີ່ນ້ອງ. ໂອ້ ສະບາຍດີອ້າຍ. ໂອ້ຍເນາະ ບໍ່ໄດ້ລອງມານອນນຳນ້ອງເພິ່ນບໍ່ຄືນນີ້? ເບິ່ງໆ ຈະຂໍອະນຸຍາດເບິ່ງກ່ອນເນາະ. ເອົາດີໆເດີນ້ອງເອີຍ ບໍ່ແລງນີ້ເນາະ ລົມພັດຫຍຸ້ນໆໆນີ້. ອໍ ຊ່ວງຍາມໜ້ານີ້ ລົມໆ ເຈົ້າຂຶ້ນຢູ່ນີ້ບໍ່? ເປັນຄາວໆ ເອີ ຮະ? ແມ່ນ. ດຽວໃຫ້ນ້ອງເພິ່ນໜີບໂຕນີ້ ມັນຈັ່ງບໍ່ລົມເນາະ. ເພາະວ່າມັນສຽງລົມແຮງໂພດ. ໂຕນີ້ນີ້ ໄດ້ນີ້ແຫຼະເນາະ. ແມ່ນ. ອ້າຍຊື່ຕ້າເດີເນາະ. ໂດຍ. ຫາກລາວມາເທື່ອແລກດອກ ຢ້ານວ່າ ເອົ້າ ໃຜມາແນວໃດດອກເນາະ ກະຮູ້ກັນຢູ່ກັບເຂົາ. ແມ່ນ. ອ້າຍຫຼ້າ ອ້າຍຫຼ້າເພິ່ນໄປໃສ? ອ້າຍຫຼ້າ ລາວໄປ ລາວຍັງບໍ່ໄດ້ມາແຕ່ເກັບສົບ. ອໍ ເພິ່ນໄປລົດລາວນະຮະ. ທີ່ເຮົາຂີ່ມາ ເປັນຈັ່ງໃດຄືວ່າຄໍບ້ຽວເອງຢູ່? ຄໍບ້ຽວ ລົດເຈືອກ. ເຈົ້າຢູ່ນີ້ຈັກປີກໍນ້ອງນີ້? 3 ເດືອນ. ໂອ້ ຫາຢູ່ໄດ້ 3 ເດືອນ. ແມ່ນ. ແຕ່ກີ້ຢູ່ໃສ? ແຕ່ກີ້ກໍຢູ່ໄປເລື້ອຍໆ ເລ່ລ່ອນໄປເລີຍ. ທຳໄທເນາະນະ. ແມ່ນ. ເຂົ້າໄດ້ ແຕ່ລະມື້ເຈົ້າກິນຢູ່ ເຈົ້າຢູ່ເດ້? ເຂົ້າ. ໂດຍ. ຫາຂໍກິນນຳຊາວບ້ານ. ແຕ່ລະມື້ເຮົາຕ້ອງແນວນັ້ນເນາະ. ແມ່ນ. ເຮົາເຮັດວຽກຊ່ອຍເພິ່ນເນາະ. ແມ່ນ. ອໍ ແລ້ວເຮັດຈັ່ງໃດຈັ່ງຮູ້ຈັກກັບອ້າຍຫຼ້າ? ຈັກ ມີຄົນແນະນຳມາບໍ່? ແມ່ນ. ອໍ ແຕ່ມີແຕ່ບໍ່ໄປພໍ້ກັນຢູ່ໃສ? ສະໂນນ. ອໍ ໄປພໍ້ກັນຢູ່ສະໂນນ. ແມ່ນ. ແລ້ວເພິ່ນນຳມາເບິ່ງ. ແມ່ນ. ໂອ້ ເປັນໂຕນ ເປັນໂຕນຢູ່. ບັດນ້ຳບັດໃນນີ້ໃຊ້ ໃຊ້ກິນໃຊ້? ໂອ້ ນ້ຳສ້າງ. ໂອ້ ນ້ຳສ້າງພຸ້ນ. ແລ້ວກໍຄ່ຳມາ ມານອນນີ້ ແມ່ນຄືຊ່ວງນັ້ນ ຍາມແລ້ງນີ້ເຈົ້າຂຶ້ນນອນຢູ່ນີ້. ແມ່ນ. ຍຸງບໍ່ກິນບໍ່? ຈັກກິນບໍ່ກິນແມ່ນບໍ່? ຈັກກິນບໍ່ກິນບໍ່ຈັກ. ບໍ່ຈັກ. ແມ່ນ. ເອົ້າ ອ້າຍເຂົ້າມານຳຫຼັງໝູ່ ກໍຍັງບໍ່ຮູ້ເລື່ອງລາວເປັນຈັ່ງໃດ. ຄືແມ່ເຈົ້າ ພໍ່ເຈົ້ານະເພິ່ນໄປໃສ? ຕາຍແລ້ວ. ເຈົ້າໃຫຍ່ມາກໍແບບບໍ່ຮູ້ເລີຍ. ບໍ່. ບໍ່ຮູ້ຫຍັງ. ແມ່ນ. ບໍ່ຮູ້ວ່າພີ່ນ້ອງມີຈັກຄົນ. ແມ່ນ. ແມ່ຢູ່ໃສ ພໍ່ຢູ່ໃສ ບໍ່ຈັກ. ບໍ່ຈັກ. ຄົນໃນບ້ານນີ້ກໍ ພີ່ນ້ອງເຈົ້າແບບປ້າລຸງຍັງບໍ່ມີເລີຍ? ບໍ່ມີ. ມັນຄືໂພດໂພໂມງແປງໃຫ້ນ້ອງເນາະ. ນາຍບອກນາຍບ້ານເພິ່ນກໍຈົນບໍ່ໄດ້ວ່າຈົດເຂົ້າສຳມະໂນຄົວຕົວເລກເນາະ. ແມ່ນ. ໂອ້ ເປັນເດັກກຳພ້າພີ່ນ້ອງເອີຍເນາະ ເປັນເດັກກຳພ້າ. ອັນໂຕນເພິ່ນ ຈົນບໍ່ໄດ້ວ່າຈົດເຂົ້າສຳມະໂນຄົວຕົວເລກເນາະ. ແມ່ນ. ບັດແມ່ເຈົ້າເປັນຄົນບ້ານໃດຊະ? ຄົນບ້ານນາທອງນີ້. ຄົນບ້ານນາທອງ. ແມ່ນ. ພໍ່ເຈົ້າເດ? ສະແລເໜືອ. ສະແລເໜືອ. ແຕ່ວ່າຊິບໍ່ມີພີ່ນ້ອງເລີຍ ບໍ່ມີພີ່ນ້ອງທັງພໍ່ ບໍ່ມີພີ່ນ້ອງທັງແມ່ເລີຍ. ບໍ່ຈັກ. ວ້າ ເນາະ ພີ່ນ້ອງເນາະ. ແມ່ເຈົ້າຊື່ຫຍັງ? ຢ່າວ່າຊັ້ນວ່າຊີ້ເດີ. ຊື່ວອນ. ແມ່ຊື່ວອນ ພໍ່ເດ? ຊື່ກອງ. ໂອ້ ເອົ້າ ເນາະ ພີ່ນ້ອງເນາະ ຖ້າວ່າມີຍາດຕິພີ່ນ້ອງເນາະ ທັງພໍ່ ຫຼືວ່າທັງແມ່ ຮູ້ຊື່ຮູ້ສຽງເນາະ ທັງແມ່ເພິ່ນກະຕິດຕໍ່ເນາະ ຂ່າວຄາວຫາຍາດຕິພີ່ນ້ອງ ຫຼືວ່າຫາລູກຫຼານແດ່ເນາະ ພີ່ນ້ອງເນາະ. ເພາະວ່າບໍ່ຕ້າວ່າ ປ້າ ຄົນເຮົານີ້ ຢູ່ໃນບ້ານນີ້ມັນຕ້ອງມີພີ່ມີນ້ອງແຫຼະ ນີ້ບັດ ປ້າ ເນາະ ເຮັດກັບນ້ອງລາວໂຫດໂພດ. ແມ່ນ. ກະຈາກທີ່ເຈົ້າຮູ້ນີ້ ປະມານຈັກປີ ທີ່ວ່າເຈົ້າຢູ່ໂດດດ່ຽວຊີ້? ປະມານ 4 ປີ. 4 ປີ. ແມ່ນ. ອໍ ອ້າຍກະເຫັນໃນຄລິບເຂົາ ບ່າວແສນເພິ່ນ ເປັນຈັ່ງໃດ ຄືວ່າໄປໃສກະມີແຕ່ຄົນໄລ່ໜີຊັ້ນບໍ່? ແມ່ນ. ເປັນຈັ່ງໃດເພິ່ນຄືໄລ່ໜີ? ຈັກ. ໄປໃສກະ ເພິ່ນວ່າແນວໃດ? ເອົ້າ ເພິ່ນວ່າແນວໃດໃສ່ເຈົ້າ? ບໍ່ມີແລ້ວເຂົາກະໄລ່ໜີ. ບໍ່ມີເຫດຜົນເລີຍ ມີແຕ່ວ່າມຶງບໍ່ມີແລ້ວໄລ່ໜີ. ແມ່ນ. ແຫຼະເນາະ ພີ່ນ້ອງເນາະ ກະເກີນໄປຢູ່ເດ້ພີ່ນ້ອງເນາະ. ບັດນີ້ອ້າຍເຫັນໃນຊ່ອງໃຜເນາະ ຄືວ່າຊິມີຜູ້ໃຫຍ່ເພິ່ນຢາກເອົາໄປເຮັດງານນຳບໍ່? ແມ່ນ. ໂອ້ ແລ້ວເຈົ້າວ່າຈັ່ງໃດ? ບໍ່ໄປ. ບໍ່ໄປ. ແມ່ນ. ເປັນຈັ່ງໃດ? ບໍ່ຢາກໄປ. ບໍ່ຢາກໄປ. ແມ່ນ. ອັນນີ້ນະ ບໍ່ແມ່ນວ່າອ້າຍເວົ້າຊັ້ນວ່າຊີ້ເດີ ອັນນີ້ນະເວົ້າອີກໃນມຸມມອງໜຶ່ງເນາະ ພີ່ນ້ອງເນາະ. ຖ້າວ່າເນາະ ມີຜູ້ເພິ່ນຮັກເພິ່ນແພງ ອຸປະຖຳຄ້ຳຊູເຮົາ ຢາກຫາວຽກຫາງານໃຫ້ເຮົານີ້ ອ້າຍວ່າໂອກາດຢູ່ໃດ໋. ແມ່ນ. ໂອກາດຢູ່ ເພາະວ່າໜຶ່ງ ຄືເຮົາມີງານນີ້ ເຮົາກະຊິມີຢູ່ມີກິນ ແລ້ວກະຊິມີທີ່ຕັ້ງ ແລ້ວກະຊິມີຊີວິດ ອາດຈະຢູ່ດີຂຶ້ນ ອ້າຍວ່າຊີ້ນະ. ບັດນີ້ຄືຖ້າວ່າເນາະ ໄດ້ຮັບການຊ່ວຍເຫຼືອກະດີໄປເນາະ. ແມ່ນ. ແຕ່ວ່າເຮົາກະບໍ່ຮູ້ເນາະ ເຮົາແນມບໍ່ເຫັນ ຄືຕອນນີ້ຊິໄດ້ຫານາຍບົງນາຍບ້ານກະຍັງບໍ່ທັນໄດ້ຮອດໃຫ້ຄຳຕອບວ່າ ເປັນແບບໃດແບບໃດຢູ່ນະ. ແຕ່ວ່າກົກປາຍສາເຫດເລື່ອງລາວ ເຈົ້າຊິເວົ້າກັບພໍ່ອ້າຍເພິ່ນແນວໃດ ອ້າຍກະທັນບໍ່ຈັກຫັ້ນນະ. ແຕ່ວ່າອັນນີ້ຄວາມຄິດແວບໆຂອງອ້າຍຫັ້ນນະ. ແມ່ນ. ເພິ່ນກະຢູ່ລາວນີ້ລະຫວາ ຜູ້ທີ່ເພິ່ນເອົາເຈົ້າໄປຢູ່ນຳນະ? ຢູ່ໄທ. ຮະ? ຢູ່ໄທ. ຢູ່ໄທ. ແມ່ນ. ເພິ່ນເອົາເຈົ້າໄປຢູ່ໄທພຸ້ນ? ແມ່ນ. ໂອ້ຍເນາະ ກະດຽວວ່າຢູ່ແຖວລາວນີ້. ເອົາ ແທ້ວ່າຄືວ່າຢູ່ລາວຢູ່ຫຍັງນີ້ກະ ຈັກນຳເຂົາ. ເພາະວ່າຄືວ່າເພິ່ນນະເປັນຄົນໄທ ແຕ່ວ່າເພິ່ນມີກິດຈະການຢູ່ລາວຊີ້ ບໍ່ແມ່ນບໍ່? ຈັ່ງວ່າ. ຄືວ່າເພິ່ນຢາກເອົາເຈົ້ານີ້ໄປເຮັດວຽກເຮັດງານ ເຮັດສວນເຮັດ ໂອເຄ ພີ່ນ້ອງເອີຍເນາະ ກະໄດ້ເຂົ້າໃຈແລ້ວເນາະ ວ່າເປັນເດັກກຳພ້າເນາະ ເດັກກຳພ້າ ບໍ່ມີພໍ່ມີແມ່ ພີ່ນ້ອງເອີຍເນາະ. ຍາດຕິພີ່ນ້ອງກະບໍ່ຮູ້ເລື່ອງເລີຍ ກາຍເປັນມະນຸດກາຍພັນເນາະ ຄ້າງຄາວ ພີ່ນ້ອງເອີຍເນາະ. ຂໍອະນຸຍາດເວົ້າຫຍອກເນາະ ພີ່ນ້ອງເນາະ. ໂຍ ກະເຫັນແຕ່ຄ້າງຄາວແຫຼະເນາະ ພີ່ນ້ອງ ເພາະວ່ານອນຢູ່ເຄືອ ນອນຢູ່ເຄືອບົນຕົ້ນໄມ້ ໝອນກະບໍ່ມີ ຜ້າຫົ່ມຫຍັງກະບໍ່ມີ ນອນໂລດໆເລີຍເນາະ ໃຫ້ກວ່າຄ້າງຄາວ ພີ່ນ້ອງເອີຍເນາະ. ເອົາ ນ້ອງອາເບຍ ຖ້າວ່າຜູ້ໃຫຍ່ເນາະ ຫຼືວ່າຍາດຕິພີ່ນ້ອງເພິ່ນໄດ້ເຫັນຄລິບຂ ອງຕູ້ຄຳ ຫຼືວ່າຄົນທຸກຄົນທີ່ຖ່າຍຫັ້ນແຫຼະເນາະ ກໍຕິດຕໍ່ໄດ້ພີ່ນ້ອງເອີຍເນາະ. ອັນນີ້ເວົ້າເຖິງຜູ້ເປັນພີ່ນ້ອງທັງພໍ່ທັງແມ່ເນາະພີ່ນ້ອງເນາະ ເປັນພີ່ນ້ອງທັງພໍ່ທັງແມ່ພີ່ນ້ອງເອີຍ. ຕອນແລກເນາະ ເຮົາເປີດມາ ເປີດຄລິບມາກະມັນຫຼາຍຄລິບເນາະ ເຮົາກໍບໍ່ຊັດເຈນ ເປີດກັບໄປກັບມາແດ່ ກໍຂໍໂທດຂໍອະໄພນຳເດີເນາະ. ແຕ່ວ່ານີ້ເຮົາກໍໄດ້ຮູ້ແລ້ວວ່າເພິ່ນນີ້ບໍ່ມີຍາດຕິພີ່ນ້ອງ ບໍ່ມີພໍ່ມີແມ່ ພໍ່ແມ່ເສຍແລ້ວ ໄປຫາໃຜ ໃຜກໍໄລ່ໜີ. ເພາະຫຍັງພີ່ນ້ອງ? ເພາະເຮົາຈົນ ເຮົາບໍ່ມີເນາະ ເພາະວ່າເຂົາແນມເຫັນວ່າປະໂຫຍດບໍ່ມີຕໍ່ເຂົາແລ້ວ ເຂົາກໍບໍ່ຢາກເຂົ້າຫາ ຫຼືວ່າບໍ່ຢາກໃຫ້ໄປເຮັດວຽກເຮັດງານນຳເນາະ. ແຕ່ຄົນເຮົາພີ່ນ້ອງເອີຍເນາະ ລືມໄປວ່າລາວກໍເປັນມະນຸດ ລາວກໍມີຊີວິດຄືກັນເນາະ. ພໍຊິຊ່ອຍລາວແດ່ເນາະພີ່ນ້ອງເນາະ. ສຳລັບນ້ອງຜູ້ນີ້ໄດ໋ພີ່ນ້ອງ ກໍເຫັນໃຈລາວຢູ່ເນາະ ມີແຕ່ວ່າເປັນກຳລັງໃຈໃຫ້ທາງຢູທູບສາຍບຸນເພິ່ນ ທີ່ວ່າກຳລັງເດີນເລື່ອງໃຫ້ເຂົ້າໄປຢູ່ໃນໝູ່ບ້ານກັບລຸງຜູ້ໜຶ່ງ ທີ່ວ່າທາງເພິ່ນນັ່ງຄຸຍກັນເມື່ອກີ້ແຫຼະພີ່ນ້ອງເອີຍເນາະ. ກໍເປັນກຳລັງໃຈໃຫ້ ໃຫ້ເຮັດໃຫ້ໄດ້ເນາະພີ່ນ້ອງເນາະ. ເພາະວ່ານອນຢູ່ຕົ້ນໄມ້ຕົ້ນຕອກນີ້ມັນອັນຕະລາຍນະພີ່ນ້ອງເນາະ. ເວລາເຮົາຫຼັບມັນກໍຕົກ ກິ້ງຕົກ ເຮັດຈັ່ງໃດເນາະພີ່ນ້ອງ. ເວລາພາຍຸລົມຝົນມາແລ້ວພີ່ນ້ອງເອີຍ ບໍ່ມີຫຍັງເລີຍເນາະ. ມີແຕ່ໃຫ້ກຳລັງໃຈເນາະ ແລ້ວກະລຸ້ນ ລຸ້ນຫຍັງພີ່ນ້ອງ? ລຸ້ນ ມີຄວາມຫວັງວ່າເພິ່ນຊິໄດ້ມາເຮັດວຽກຢູ່ໄທ ຕາມທີ່ເພິ່ນໄດ້ຄຸຍກັນເມື່ອກີ້ເນາະ ເພິ່ນໄດ້ເວົ້າກັນເມື່ອກີ້ພີ່ນ້ອງເອີຍ. ເພາະວ່າມີຄົນຢາກເອົານ້ອງໄປເຮັດງານ ກໍໄດ້ຄືກັນເນາະ ຜູ້ຊາຍພີ່ນ້ອງ ມັນໄດ້ເບິດເນາະ. ແຕ່ວ່ານ້ອງເພິ່ນກໍບໍ່ໄດ້ວ່າຂີ້ຄ້ານດອກພີ່ນ້ອງເນາະ. ບໍ່ຈັກທາງໄປ ບໍ່ຮູ້ເລື່ອງຊິໄປຈັ່ງໃດ ໄປຫາຜູ້ໃຫຍ່ຜູ້ຫຼັກຜູ້ໃຫຍ່ກໍບໍ່ກ້າຮັບເຂົ້າເຮັດງານເນາະ. ແຕ່ວ່າຖ້ານ້ອງເພິ່ນໄດ້ເລີ່ມງານໃດງານໜຶ່ງແລ້ວນະ ຕູ້ຄຳເຊື່ອວ່າລາວຊິເປັນຄົນຂະຫຍັນ ແລະ ມີຄວາມອົດທົນຫຼາຍເນາະ ເພາະວ່າລາວກໍລຳບາກ ແລະ ລາວເຂົ້າໃຈ ລາວຮູ້ວ່າຄວາມລຳບາກມັນເປັນແນວໃດ ຕ້ອງກັດຟັນສູ້ເນາະ. ຄວາມຈົນນີ້ອັນຕະລາຍແຮງພີ່ນ້ອງ ເປັນຕາຢ້ານຂະໜາດເລີຍໃດເນາະ. ເອົາ ໂອເຄພີ່ນ້ອງ ຈັ່ງໃດກໍເປັນກຳລັງໃຈໃຫ້ເນາະ ທາງຢູທູບສາຍບຸນ ທາງຢູທູບສາຍບຸນ ທີ່ວ່າກຳລັງຈະຊ່ອຍເຫຼືອນ້ອງເນາະ ໃຫ້ສຳເລັດເດີເນາະພີ່ນ້ອງເນາະ. ເປັນກຳລັງໃຈໃຫ້ເນາະ. ສຳລັບຄລິບນີ້ ຂອບບຸນຂອບຄຸນຫຼາຍໆທີ່ເຂົ້າມາເບິ່ງມາຊົມເນາະ ແລ້ວກໍກົດໄລ ກົດແຊ ກົດຕິດຕາມ ກົດຊັບສະໄຄຣບ໌ໃຫ້ຕູ້ຄຳພີ່ນ້ອງ. ຂອບບຸນຂອບຄຸນຫຼາຍໆ. ເອົາເນາະ ຕູ້ຄຳກໍຊິຂໍຕົວນອນພັກຜ່ອນ ຕື່ນມາເຮັດວຽກເຮັດງານຕໍ່ນະຄັບນະ. ຕູ້ຄຳກໍຊິໄດ້ກ່າວຄຳວ່າ ສະບາຍດີ ແລະ ສະຫວັດດີຄັບ.